ລະສັບຂ້ອຍ ຂ້ອຍຊື້ເອງ ນີ້ ຖ່າຍຄລິບ ກໍເລື່ອງຂອງຂ້ອຍ ມາເຊື່ອເຮັດຫຍັງ? ຄໍຄວາຍ ວໍແຫວນເນາະ ສະຫຼະອາ ຍໍຍັກ ນີ້ແຫຼະພີ່ນ້ອງ ຍັງໃຫ້ມັນມີສັກສີຢູ່ເດ້ນີ້ເນາະ. ຈິງຄວາຍນີ້ມັນດີເດ້ພີ່ນ້ອງເນາະ. ອັນນີ້ຊິວ່າເຮ້ຍນີ້ກໍຍັງດີຢູ່ນະພີ່ນ້ອງ ຊິວ່າໃດ ເອກະສານເນາະ ເອກະສານນີ້ກໍຍັງບໍ່ນັ້ນໃດເນາະ. ເອົາ ຝາກໄວ້ສ່ຳນີ້ເນາະ ບໍ່ມີໃຜຮູ້ໃຜ ເພາະສະນັ້ນຢ່າເນາະ ຢ່າ ມີແຕ່ວ່າຝາກໄວ້ສ່ຳນີ້ ຄລິບນີ້ ຖ້າວ່າບໍ່ພໍໃຈຫຍັງແລ້ວກະມາຄຸຍກັນ ປັບຄວາມເຂົ້າໃຈກັນເນາະ ສ້າງມິດຕະພາບທີ່ດີຕໍ່ກັນ ມັນເຖິງຈະໂອເຄເນາະພີ່ນ້ອງ. ເອົາ ສຳລັບຄລິບນີ້ ຈະໄດ້ຂໍຝາກໄວ້ສ່ຳນີ້. ກາບທັກທາຍສະບາຍດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນຝັ່ງໄທ ຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກ ພີ່ນ້ອງເອີຍເນາະ. ອ້າວ ພີ່ນ້ອງ ຕູ້ຄຳສະຫວັດດີ ແລະ ກາບໄຫວ້ຄົນທີ່ໃຫ້ກຽດ ແລະ ເຄົາລົບກັນເນາະ. ມາເຈີກັບພໍ່ຕູ້ຄຳມື້ນີ້ ພີ່ນ້ອງເອີຍເນາະ ບໍ່ມີຫຍັງຫຼາຍເນາະ ບໍ່ມີຫຍັງຫຼາຍ ຄືຊິມາຕອບຄົນຜູ້ໜຶ່ງ ພີ່ນ້ອງເອີຍເນາະ ຄົນຜູ້ທີ່ຢູ່ບໍ່ໄດ້ ຄົນທີ່ຢູ່ບໍ່ໄດ້ ເຂົ້າມາເບິ່ງຊ່ອງຕູ້ຄຳແລ້ວກະຄັນໄມ້ຄັນມື ຢາກຄອມເມັນ ຊິວ່າ FC ກໍບໍ່ແມ່ນພີ່ນ້ອງ ຕ້ອງເປັນແບບວ່າ ຊິເວົ້າວ່າແນວໃດ ຊິວ່າຄວາຍ ຊິວ່າຄວາຍນີ້ກໍຍັງຖືວ່າໃຫ້ກຽດໄປໂພດ ເພາະວ່າຄວາຍນີ້ມັນຍັງພາຄົນເຮັດໄຮ່ເຮັດນາໄດ້ເດ້ເນາະ. ແຕ່ຄົນຜູ້ນີ້ນີ້ ຈັກຊິປຽບທຽບໃສ່ຫຍັງດີພີ່ນ້ອງ ຄືຕູ້ຄຳນີ້ຊິເຮັດຫຍັງເນາະ ມັນກໍເລື່ອງຂອງຕູ້ຄຳ ແລະ ຕູ້ຄຳກໍຮູ້ວ່າຜູ້ນີ້ເປັນໃຜທີ່ເຂົ້າມາຄອມເມັນເນາະ. ຕູ້ຄຳຢາກຮູ້ວ່າມັນໜັກຫົວພໍ່ເຈົ້າໝ່ອງໃດເນາະ. ຂ້ອຍນັ່ງເວົ້າ ນັ່ງຖ່າຍກັນຢູ່ຫ້ອງຂ້ອຍເນາະພີ່ນ້ອງ ແລະ ຂ້ອຍກໍຮູ້ວ່າເຈົ້າເປັນໃຜທີ່ມາຄອມເມັນ ຂ້ອຍກໍຮູ້ ເຈົ້າກໍບໍ່ຮູ້ຈັກໃຈຂ້ອຍ ຂ້ອຍກໍບໍ່ຮູ້ຈັກໃຈເຈົ້າ ເພາະເຮົາບໍ່ຮູ້ຈັກກັນແລະກັນ. ເພາະສະນັ້ນ ຢ່າມາເຮັດແບບນີ້ເນາະ. ເຈົ້າບໍ່ໄດ້ຮູ້ເດ້ ໃຈຂ້ອຍຂ້າງໃນເປັນແນວໃດ ແມ່ນບໍ່ພີ່ນ້ອງ? ເຂົ້າມາຄອມເມັນແບບ ແຕ່ຕູ້ຄຳລົບອອກໄປແລ້ວແຫຼະເນາະ ແຕ່ຕູ້ຄຳແຄປໄວ້ຢູ່ ທຳເປັນ ໂອ້ຍ ບັກຕູ້ຄຳປັນທຸກ ເພິ່ນວ່າ ແມ່ນ ເນີ້ຍ ກຳລັງປັນຄວາມທຸກໃຫ້ເຈົ້າຢູ່ຕອນນີ້ ກຳລັງປັນຄວາມທຸກໃຫ້ເຈົ້າຢູ່ເນາະ ແລະ ເພິ່ນວ່າຢ່າທຳຢູທູບເລີຍ ເພິ່ນວ່າ ເຊືອກ ເຊືອກອີ່ຫຍັງກັບຂ້ອຍ? ເນັດຂ້ອຍໂຫຼດລົງ ກະເງິນຂ້ອຍເຕີມ ທຳງານເຕີມ ຊື້ເຕີມ ແລ້ວກະຖ່າຍລົງ ໂຫຼດລົງຊ່ອງ ກະເງິນຂ້ອຍ. ແລ້ວເຈົ້າເປັນອີ່ຫຍັງ? ສະແຕກເຂົ້າບໍ່ໄດ້ ນອນບໍ່ຫຼັບບໍ່ ຫຼືວ່າແນວໃດເນາະ? ການທີ່ຂ້ອຍຖ່າຍຢູທູບ ທຳຄອນເທັນຂ້ອຍ ເລື່ອງຂອງຂ້ອຍ ເຈົ້າບໍ່ຢາກເບິ່ງ ເຈົ້າກະບໍ່ຕ້ອງເຂົ້າມາເບິ່ງ ແຕ່ເຈົ້າກໍຍັງເຊືອກເຂົ້າມາເບິ່ງ ເຂົ້າມາຄອມເມັນ ຍັງເຫັນຂ້ອຍສຳຄັນເນາະ ຍັງເອົາໃຈໃສ່ຂ້ອຍຈັ່ງຊີ້ບໍ ຫຼືວ່າຈັ່ງໃດດີ? ເຈົ້າມີອະຄະຕິຫຍັງກັບຂ້ອຍເນາະ? ຂ້ອຍຮູ້ວ່າເຈົ້າເປັນໃຜ ທີ່ເຂົ້າມາຄອມເມັນ ຂ້ອຍຮູ້. ຍັງດີໄດ໋ ຂ້ອຍໃຫ້ກຽດເອົານິ້ວມືນີ້ຊີ້ເນາະ. ເຈົ້າຫົວປູຕີນກັນ ຄືວ່າຫັ້ນແຫຼະ ເອັຟຊີຂອງຕູ້ຄຳກໍມີເນາະ ຜູ້ທີ່ຮັກແພງ. ອັນນີ້ຕູ້ຄຳເວົ້າສະເພາະຄົນຄົນນີ້ເດີ ຄົນທີ່ເຂົ້າມາຄອມເມັນ ເຂົ້າມາແຊະ ມາເຊືອກເນາະ ບໍ່ພໍໃຈຫຍັງ ເຈີກັນຢູ່ເວທີເລີຍເນາະ. ສົງການນີ້ພ້ອມເນາະ ຂຶ້ນເວທີເລີຍພີ່ນ້ອງ ວັດໃຈກັນໄປເລີຍ ເອົາແບບກິລາໄປເລີຍເນາະ ບໍ່ເຮັດແບບຄືທີ່ເຈົ້າເຄີຍເຮັດນະ. ເຮັດແບບໃດ? ເຮັດແບບເປັນຝູງຫັ້ນນະພີ່ນ້ອງ. ບໍ່ແມ່ນຝູງເສືອ ບໍ່ແມ່ນຝູງສິງໂຕໃດ໋. ຝູງ ຫໍ ຫີບ ມໍ ມ້າ ສະຫຼະອາ ຫັ້ນນະພີ່ນ້ອງ ຈັກມັນອ່ານວ່າແນວໃດເນາະ ເນາະ. ຊິວ່າຝູງ ຫໍ ຫີບ ມໍ ມ້າ ສະຫຼະອາ ນີ້ ມັນກະຍັງຖືວ່າໃຫ້ກຽດຢູ່ເດ້ເນາະ. ຖາມວ່າຕູ້ຄຳໃສ່ໃຈບໍ່? ອອກມາເວົ້າເຮັດຫຍັງ? ຖ້າຕູ້ຄຳກະບໍ່ຢາກອັນນັ້ນ ບໍ່ຢາກຕໍ່ວ່າ ມັນຫຼາຍເທື່ອເດ້ພີ່ນ້ອງ ກັບຄົນຜູ້ນີ້ເນາະ. ແລ້ວກະມັນເປັນຊ່ອງຂອງຕູ້ຄຳເນາະ ຕູ້ຄຳກໍຕ້ອງອອກມາເວົ້າ ແນະນຳອອກ. ຢ່າງເຊັ່ນ ມີຄົນເອົາໜາມ ຫຼືເອົາແນວບໍ່ດີມາໃສ່ ມາຖິ້ມໄວ້ໜ້າຕູ້ຄຳ ໜ້າບ້ານຕູ້ຄຳນີ້ເນາະ ຕູ້ຄຳກໍແມ່ນພະອິດພະປູນເດ້ເນາະພີ່ນ້ອງ. ແລ້ວກໍຫຼາຍຄັ້ງຫຼາຍເທື່ອແລ້ວເນາະ. ເຈົ້າບໍ່ຮູ້ຈັກຂ້ອຍ ຂ້ອຍກໍບໍ່ຮູ້ຈັກເຈົ້າ ຕ່າງຄົນຕ່າງບໍ່ຮູ້ປະຫວັດ ແລະ ນິໄສໃຈຄໍກັນ. ແຕ່ຖາມວ່າຢ້ານບໍ່? ບໍ່ຢ້ານ ພຽງແຕ່ໃຫ້ກຽດເຊິ່ງກັນແລະກັນເນາະ. ຄົນເຮົາບໍ່ມີໃຜເກັ່ງ ແລະ ບໍ່ມີໃຜຢ້ານໃຜ ຢູ່ທີ່ໃຫ້ກຽດກັນ ເຄົາລົບນັບຖືກັນເນາະ. ແລ້ວຂ້ອຍຮູ້ວ່າເຈົ້າເປັນໃຜອີກ ແມ່ນບໍ່? ຂ້ອຍຮູ້ ເພາະສະນັ້ນ ຢ່າເຊືອກ ຢ່າສໍເສືອເນາະ. ຈັກບໍ່ສໍເສືອ? ສໍສາລາ ສໍລືສີ ຮູ້ຈັກບໍ່? ຖ້າຮູ້ຈັກກະກະລຸນາໃຫ້ຈົດຈຳໃສ່ຫົວເນາະ. ຖ້າບໍ່ຮູ້ກໍມາພີ້ ຊິສອນໃຫ້ ຊິບອກໃຫ້ວ່າສໍເສືອ ມັນຫຍໍ້ມາຈາກອີ່ຫຍັງ. ສຳລັບຕູ້ຄຳຊິຫຍໍ້ໄດ໋ ຕູ້ຄຳຫຍໍ້ສະເພາະກັບເພິ່ນນີ້ແຫຼະພີ່ນ້ອງເນາະ. ຂ້ອຍບໍ່ໄດ້ໄປສ້າງຄວາມເດືອດຮ້ອນບົນຫົວຄຸນພໍ່ຂອງເຈົ້າ. ຂ້ອຍບໍ່ໄດ້ໄປຂໍເຂົ້າເຮືອນເຈົ້າມາກິນ. ຂ້ອຍຖ່າຍຫຍັງລົງ ຂ້ອຍເຮັດຫຍັງລົງ ມັນກໍເລື່ອງຂອງຂ້ອຍ. ໂທລະສັບຂ້ອຍຊື້ເອງ ເນັດຂ້ອຍເຕີມເອງ. ເອົາຄລິບລົງ ຂ້ອຍກໍເອົາລົງເອງ. ບໍ່ຢາກເບິ່ງກໍບໍ່ຕ້ອງເບິ່ງ ຂ້ອຍເຮັດເພື່ອຄວາມມັກຄວາມຊອບຂ້ອຍ. ວິວຂ້ອຍກໍບໍ່ໄດ້ມີໄວ້ຫຼາຍ ແຕ່ຂ້ອຍມັກ ຂ້ອຍຢາກຖ່າຍລົງ. ແລ້ວມັນໄປໜັກຕະກູນລາກເຫງົ້າເຈົ້າຈັ່ງຊີ້ຫວາ? ຫຶ? ແຕ່ກໍຍັງດີເດ້ ຍັງຄິດໄປມຸມໜຶ່ງກໍດີເດ້ ທີ່ເພິ່ນຍັງເຂົ້າມາຄອມເມັນ ເຂົ້າມາເບິ່ງ ຍັງແບບວ່າບໍ່ມັກຢູ່ ຊັງຢູ່ ແຕ່ຢາກເບິ່ງ. ຄົນພວກນີ້ນີ້ຄືປັບຍາກເນາະ ປັບສັນດານຍາກພີ່ນ້ອງເອີຍ. ມີແຕ່ຂຶ້ນເວທີເລີຍ ວັດໃຈກັນໄປເລີຍ ຕັດສິນໄປເລີຍເນາະ. ກໍເປັນການກິລາໄປເລີຍເນາະ. ອັນນີ້ຕູ້ຄຳເວົ້າສະເພາະ ຫໍ ຫີບ ມໍ ມ້າ ສະຫຼະອາ ນະ ຫໍ ຫີບ ມໍ ມ້າ ສະຫຼະອາ ສະເພາະຄົນທີ່ເຂົ້າມາຄອມເມັນນີ້ເນາະ. ຕ້ອງການອີ່ຫຍັງຈາກຂ້ອຍ? ຂ້ອຍຊິເຮັດຫຍັງມັນກໍເລື່ອງຂອງຂ້ອຍເນາະ. ຂ້ອຍຢາກນັ່ງກິນເຂົ້າຢູ່ເທິງຫຼັງຄາກໍເລື່ອງຂອງຂ້ອຍແລ້ວນະ. ແມ່ນບໍ່ ເອັຟຊີ ແມ່ນບໍ່ພີ່ນ້ອງ? ຖ້າວ່າຍັງມາກະແນະກະແນ ຍັງແຊະກັນຢູ່ນີ້ ມັນຊິຈົບບໍ່ສວຍເດ້ ມັນຊິຈົບບໍ່ງາມ. ຄົນເວລາມັນ ອັນນັ້ນນີ້ມັນເຮັດໄດ້ທຸກຢ່າງເດ້ພີ່ນ້ອງເນາະ ມັນເຮັດໄດ້ທຸກຢ່າງເດ້. ຕູ້ຄຳກໍຢາກຮູ້ວ່າ ຕູ້ຄຳເນີ້ຍ ໄປເຮັດໃຫ້ໂຄດເຫງົ້າຕະກູນພໍ່ແມ່ເພິ່ນນີ້ຕາຍບໍ່ ຫຼືວ່າກິນເຂົ້າບໍ່ແຊບບໍ່ ຫຼືວ່າແນວໃດ? ຫຶ ເນາະ ປານເພິ່ນຊື້ເນັດຫາເງິນໃຫ້ຕູ້ຄຳຊື້ໂທລະສັບມາຖ່າຍຄລິບ. ໂອ້ຍ ການສຶກສານະມີຢູ່ບໍ່ນໍ ການສຶກສານະເນາະ. ຕູ້ຄຳບໍ່ມັກນີ້ ຕູ້ຄຳເລື່ອນຜ່ານ ບໍ່ເບິ່ງ ບໍ່ໄປຄອມເມັນ ບໍ່ແຊະອີກ. ອັນນີ້ເວົ້າໃນມຸມທີ່ບໍ່ມັກເດ້. ອັນນີ້ບໍ່ມັກ ຫາກຍັງເຂົ້າມາຄອມເມັນ ຍັງກົດເຂົ້າມາເບິ່ງຢູ່ ເພື່ອຫຍັງ? ຢາກສໍເສືອວ່າຊັ້ນເຖາະ ຢາກເຜືອກ. ໂອ້ຍເນາະ ຂ້ອຍຊິເປັນຢູທູບ ຂ້ອຍຊິເຮັດຢູທູບ ຂ້ອຍບໍ່ເຮັດຢູທູບ ຂ້ອຍຢາກເຮັດຫຍັງກໍເລື່ອງຂອງຂ້ອຍຕົວະເນາະ. ນີ້ຄື ນີ້ແຫຼະ ຂ້ອຍຢາກເວົ້າແບບນີ້ ຢາກມາສື່ເຖິງເຈົ້ານີ້ກໍເລື່ອງຂອງຂ້ອຍ ເພາະວ່າເຈົ້າແກວ່ງຕີນມາຫາຂ້ອຍເອງເນາະ. ດີແລ້ວຂ້ອຍຍັງເອົາໄມ້ກວາດ ກວາດອອກ. ຂ້ອຍບໍ່ຄ້ອນທຸບອອກກໍບຸນຫົວແລ້ວເນາະພີ່ນ້ອງ. ຝາກໄວ້ໃຫ້ຄິດເນາະ ຄລິບນີ້ ຄອມເມັນມາອີກນີ້ ລົງຄລິບຄອມເມັນມາ. ເປີດຊຶກກັນໄປເລີຍ ຂຶ້ນເວທີເລີຍ ເວທີມວຍເລີຍ ໃສ່ກັນເລີຍ ມັນຊິເປັນແນວໃດເນາະ ວັດກັນໄປເລີຍພີ່ນ້ອງ. ຢ່າມາແບບເອາະແອະເຊາະແຊະແບບນີ້ພີ່ນ້ອງເອີຍເນາະ. ມັນເປັນໜັກຫົວໂຄດພໍ່ໂຄດແມ່ເພິ່ນໝ່ອງໃດເນາະພີ່ນ້ອງ. ຕູ້ຄຳກໍຢາກຮູ້ແຄ່ນີ້ແຫຼະ ໂຫຼດຄລິບພີ່ນ້ອງເອີຍເນາະ. ຕູ້ຄຳກໍຢາກຮູ້ແຄ່ນີ້ແຫຼະ ບໍ່ມີຫຍັງຫຼາຍດອກ ແລ້ວກໍຝາກໄວ້ໃຫ້ຄິດເນາະ. ຕູ້ຄຳບໍ່ແມ່ນພະອິດພະປູນເດ້ເນາະພີ່ນ້ອງ ຊິນັ່ງໃຫ້ໝູ່ມາເວົ້າຊື່ນີ້ ຍົກ ທັງທີ່ຕູ້ຄຳບໍ່ໄດ້ໄປເຮັດຄວາມເດືອດຮ້ອນໃຫ້ຄົນທີ່ມາເວົ້າເລີຍເນາະ. ຂຶ້ນຄູ່ມື້ເດ້ ແຕ່ຄູ່ມື້ມັນກະໄມ່ໃຊ່ບັນຫາດອກ ເພາະວ່າມັນເປັນຄຳແບບບ້ານໆ ຄຳພື້ນບ້ານແບບຕາມແບບວ່າເພື່ອນຝູງທີ່ສະໜິດກັນເນາະ ກູມຶງນີ້. ແຕ່ຖ້າບໍ່ຮູ້ຈັກກັນຢ່າເນາະ ຢ່າ. ຝາກໄວ້ໃຫ້ຄິດ ຄລິບນີ້ກະຝາກໄວ້ໃຫ້ຄິດເນາະ ສຳລັບພວກຫໍຫີບ ມໍມ້າ ສະຫຼະອາ ເຂົ້າມາແຊະນີ້ເນາະພີ່ນ້ອງ. ຕູ້ຄຳຊິລົງຄລິບຢູທູບຂອງຕູ້ຄຳ ມັນກະບໍ່ໄດ້ກ່ຽວຫຍັງກັບເຈົ້າເດ້ລະ. ນີ້ຄອມເມັນແບບ ຄືຄົນບໍ່ຮູ້ຈັກຫຍັງນີ້ນະພີ່ນ້ອງ. ຄືຄົນໂກດແຄ້ນກັນມາແຕ່ໃດນີ້ນະ. ທີ່ຈິງແລ້ວນະ ບໍ່ໄດ້ມີຫຍັງເລີຍ ປົກກະຕິ ບໍ່ມີຫຍັງກັນເລີຍ. ແຕ່ເພິ່ນມາຍຸຕູ້ຄຳບໍ່ ຫຼືວ່າແນວໃດເນາະ ເພິ່ນຮູ້ວ່າຕູ້ຄຳເປັນແນວໃດນີ້ ແຕ່ຕູ້ຄຳເຮັດນີ້ ໂຢ ມັນຢູ່ຍາກນະ ມັນຢູ່ນັ້ນແຫຼະເນາະພີ່ນ້ອງ. ບໍ່ມັກກັນແຄ່ເລື່ອນຜ່ານເນາະ ຢ່າມາຄອມເມັນວ່າເດີ ຝາກໄວ້ໃຫ້ຄິດແດ່ເດີ. ຄົນແບບນີ້ຕ້ອງເອົາຕໍ່ເຕົາ ຫຼື ຊົດຍັດໂລດເນາະພີ່ນ້ອງ. ນີ້ໂທລະສັບຂ້ອຍ ຂ້ອຍຊື້ເອງ ນີ້ຖ່າຍຄລິບ ກໍເລື່ອງຂອງຂ້ອຍ ມາເຊືອກເຮັດຫຍັງ? ຄໍຄວາຍ ວໍແຫວນເນາະ ສະຫຼະອາ ຍໍຍັກ ນີ້ແຫຼະພີ່ນ້ອງ. ຍັງໃຫ້ມັນມີສັກສີຢູ່ເດ້ນີ້ເນາະ. ທີ່ຈິງຄວາຍນີ້ມັນດີເດ້ພີ່ນ້ອງເນາະ. ອັນນີ້ຊິວ່າເຮ້ຍນີ້ກໍຍັງດີຢູ່ນະພີ່ນ້ອງ ຊິວ່າໃດ ເອກະສານເນາະ ເອກະສານນີ້ກໍຍັງບໍ່ນັ້ນໃດເນາະ. ເອົາ ຝາກໄວ້ສ່ຳນີ້ເນາະ ບໍ່ມີໃຜຮູ້ໃຜ ເພາະສະນັ້ນຢ່າເນາະ ຢ່າ ມີແຕ່ວ່າຝາກໄວ້ສ່ຳນີ້ຄລິບນີ້ ຖ້າວ່າບໍ່ພໍໃຈຫຍັງແລ້ວກະມາຄຸຍກັນ ປັບຄວາມເຂົ້າໃຈກັນເນາະ ສ້າງມິດຕະພາບທີ່ດີຕໍ່ກັນ ມັນເຖິງຈະໂອເຄເນາະພີ່ນ້ອງ. ເອົາ ສຳລັບຄລິບນີ້ຈະໄດ້ຂໍຝາກໄວ້ສ່ຳນີ້. ຂໍຂອບຄຸນຂອບຄຸນຫຼາຍໆ FC ທີ່ເຂົ້າມາເບິ່ງມາຊົມເນາະ ກົດໄລກົດແຊໃຫ້ທຸກຄຳ ຂອບຄຸນຂອບຄຸນຫຼາຍໆ. ສຳລັບຄລິບນີ້ກໍຄືຊິໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປເນາະ. ທັງເບິດທຸກສິ່ງທີ່ເວົ້າມານີ້ ຝາກເຖິງຄົນທີ່ຄອມເມັນນີ້ ຝາກເຖິງເຈົ້າຫັ້ນແຫຼະ ຝາກເຖິງເຈົ້າຫັ້ນແຫຼະ. ຂ້ອຍຮູ້ຮອດເຈົ້າໄປທາງໃດຢູ່ໃສ ຂ້ອຍຮູ້ ຢ່າໃຫ້ຂ້ອຍໄດ້ເຮັດ. ເອົາ ປະມານນີ້ພີ່ນ້ອງ ກໍຄືຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.